ܡܫܪܚ ܕܪܫܐ ܬܪܝܢܐ ܡܢ ܦܣܘܩܐ ܬܪܝܢܐ. ܐܬ̈ܐ ܚܛܝ̈ܐ. ܐܬ̈ܐ ܚܛܝ̈ܐ. ܐܬ̈ܐ ܚܛܝ̈ܐ ܕܐܟܝ ܝܠܗ؟ ܝܠܗ ܐܬ̈ܐ ܒܘܝܢܝܗܝ ܝܠܗ ܚܛܐ ܬܪܝܨܐ. ܝܠܗ ܚܛܐ ܬܪܝܨܐ. ممكن ܚܛܐ ܬܪܝܨܐ ܗܘܐ ܗܕܟܐ، ܝܥܢܝ ܡܢ ܐܠܬܚܬ ܣܩܐ ܠܥܠ، ܟܠ ܥܕܢܐ ܐܚܢܝ ܡܢ ܣܡܠܐ ܐܙܠܚ ܠܝܡܝܢܐ، ܝܢ ܡܢ ܠܥܠ ܢܚܬ ܠܬܚܬ، ܝܢ ܗܘܐ ܠܢ ܐܘܦܩܝܐ. المهم ܐܚܢܝ ܒܘܝܢܐ ܕܝܢ ܕܐܟܝ ܒܗܘܐ ܠܢ؟ ܒܘܝܢܐ ܕܝܢ ܒܗܘܐ ܠܢ ܐܬ̈ܐ، ܒܘܝܢܐ ܕܝܢ ܝܠܗ ܚܕ ܚܛܐ ܬܪܝܨܐ. ܬܘܩܠܬܐ ܕܝܗ، ܝܢ ܟܢܐ ܕܝܗ، ܕܐܟܝ ܝܠܗ؟ f of x ܝܢ y، ܟܠ ܡܢܕܝ ܕܐܡܪܚ f of x ܝܢ y، ܝܠܗ mx ܝܬܝܪ b. ܐܚܢܝ ܒܘܫ ܕܝ ܡܦܠܚܚ ܕܝܗ ܛܘܦܣܐ ܕܐܬܐ ܠܢ، ܦܝܫܐ y ܫܘܝ mx ܝܬܝܪ b. ܟܠ ܡܢܕܝ ܕܝܗܒܠ ܠܢ f of x ܗܘܝܐ، ܝܢ y ܗܘܝܐ، ܝܠܗ ܕܪܣܬ. ܒܣ ܐܢܐ ܡܐ ܡܥܢܝܐ y ܫܘܝ mx ܝܬܝܪ b؟ m ܝܠܗ ܓܢܝܐ. m ܝܠܗ ܓܢܝܐ. ܕܐܟܝ ܓܢܝܐ؟ ܚܙܐ ܓܢܝܐ ܬܪܝܨܐ. ܐܢ ܗܘܐ ܓܢܝܐ ܕܝܗ ܚܕ ܡܢܝܢܐ ܣܝܘܡܐ، ܗܘ ܡܢܝܢܐ ܕܝܠܗ ܓܒ x. ܐܢ ܗܘܐ ܡܢܝܢܐ ܣܝܘܡܐ، ܓܢܝܐ ܬܪܝܨܐ ܕܝܢ، ܐܘܐ ܐܬܐ ܚܛܝܬܐ، ܬܪܝܨܐ ܕܝܢ ܒܗܘܐ ܡܢ ܐܠܬܚܬ ܣܩܐ ܠܥܠ. ܡܐ ܥܕܢܐ؟ ܐܢ ܓܢܝܐ ܗܘܐ ܚܕ ܡܢܝܢܐ ܣܝܘܡܐ. ܟܠ ܡܢܝܢܐ ܕܗܘܐ ܣܝܘܡܐ، ܟܠ ܡܢܝܢܐ ܒܣ ܗܘܐ ܣܝܘܡܐ. ܝܥܢܝ ܓܒ x ܗܘܐ ܚܕ ܡܢܝܢܐ ܣܝܘܡܐ. ܐܢ ܓܒ x ܗܘܐ ܡܢܝܢܐ ܓܠܘܙܐ، ܬܪܝܨܐ ܕܝܢ ܒܗܘܐ ܡܢ ܠܥܠ ܢܚܬ ܠܬܚܬ. ܐܢ ܬܪܝܨܐ، ܐܢ ܓܢܝܐ ܕܝܢ ܗܘܐ ܣܝܦܪ، ܐܢ ܓܢܝܐ ܕܝܢ ܗܘܐ ܣܝܦܪ، ܝܥܢܝ ܟܘ ܡܢܝܢܐ ܠܐ ܗܘܐ، ܣܝܦܪ ܗܘܐ ܓܒ x. ܝܥܢܝ ܐܝ ܟܠܗ ܗܘܝܐ ܫܦܬܐ. ܝܥܢܝ ܗܕܟܐ ܚܙܘ ܐܝ ܗܘܝܐ ܫܦܬܐ. ܡܐ ܒܟܬܒ ܠܢ؟ y ܫܘܝ ܚܕ ܡܢܝܢܐ. y ܫܘܝ ܚܕ ܡܢܝܢܐ. ܐܘܐ ܓܢܝܐ ܕܝܗ ܡܐ ܥܕܢܐ ܒܗܘܐ ܣܝܦܪ؟ ܐܢ ܗܘܐ ܣܘܗܝܐ ܠܣܪܢܐ ܕx. ܝܥܢܝ ܗܕܟܐ ܗܘܐ ܐܘܦܩܝܐ. ܬܪܝܨܐ ܕܝܢ ܒܗܘܐ ܐܘܦܩܝܐ. ܠܐ ܡܢ ܐܠܬܚܬ ܐܣܩ ܠܥܠ، ܘܠܐ ܡܢ ܠܥܠ ܢܚܬ ܠܬܚܬ. إذن ܗܕܟܐ ܒܗܘܐ ܐܘܦܩܝܐ. ܬܪܝܨܐ ܕܝܢ ܓܢܝܐ ܕܝܗ ܟܡܐ ܝܠܗ؟ ܣܝܦܪ. ܘܐܢ ܓܢܝܐ ܕܚܕ ܬܪܝܨܐ ܠܐ ܗܘܐ ܝܕܝܥܐ، ܐܢ ܓܢܝܐ ܕܚܕ ܬܪܝܨܐ ܠܐ ܗܘܐ ܝܕܝܥܐ، ܗܘ ܬܪܝܨܐ ܕܐܟܝ ܒܗܘܐ ܒܘܝܢܐ ܕܝܗ؟ ܙܩܝܦܐ. ܐܢ ܓܢܝܐ ܠܐ ܗܘܐ ܝܕܝܥܐ، ܝܥܢܝ ܡܥܢܝܐ ܕܝܗ ܒܘܝܢܐ ܕܗܘ ܬܪܝܨܐ ܕܐܟܝ ܒܗܘܐ؟ ܙܩܝܦܐ. ܐܢ ܓܢܝܐ ܗܘܐ ܣܝܦܪ، ܒܘܝܢܐ ܕܝܗ ܝܠܗ ܐܘܦܩܝܐ. ܐܢ ܓܢܝܐ ܗܘܐ ܓܠܘܙܐ، ܒܘܝܢܐ ܕܝܢ ܡܢ ܠܥܠ ܢܚܬ ܠܬܚܬ. ܘܐܢ ܓܢܝܐ ܗܘܐ ܣܝܘܡܐ، ܡܢ ܠܬܚܬ ܐܣܩ ܠܥܠ. ܕܝܗ ܫܩܠ ܠܢ m، ܚܙܚ ܡܐ ܡܥܢܝܐ، ܝܥܢܝ ܓܢܝܐ. ܗܘ ܡܢܝܢܐ ܕܢܦܠ ܓܒ x، ܒܣ ܒܫܪܛܐ y ܗܘܝܐ ܒܓܢܗ. ܝܥܢܝ ܡܢܝܢܐ ܕܝܠܗ ܓܒ y ܡܐ ܝܠܗ؟ ܚܕ. ܐܢ ܠܐ ܗܘܐ ܡܢܝܢܐ ܕy ܓܒ عوض ܕy، ܐܢ ܠܐ ܗܘܐ ܚܕ، ܓܪܓ ܫܒܩܢ ܚܕ، ܒܥܒܕܚ ܠܗ ܦܠܝܚܘܬܐ ܥܠ ܕܗܘ ܡܢܝܢܐ ܩܕ ܦܝܫ ܒܣ ܚܕ. ܘܚܪܬܐ ܒܝܕܥܢ ܚܙܚ ܐܝܡܐ ܝܠܗ ܓܢܝܐ. b ܡܐ ܡܥܢܝܐ ܕb؟ ܝܥܢܝ ܩܛܥܬܐ ܥܡ ܣܪܢܐ ܬܪܝܢܐ، ܚܙܚ ܟܡܐ ܝܠܗ. ܐܘܐ ܝܐܡܪܚ ܠܗ ܣܪܢܐ ܩܕܡܝܐ، ܘy ܐܘܐ ܣܪܢܐ ܝܐܡܪܚ ܠܗ ܣܪܢܐ ܬܪܝܢܐ. ܕܝܗ ܐܢ ܗܘܠܗ y ܫܘܝ، ܬܘܩܠܬܐ ܝܗܒܠܢ y ܫܘܝ x، ܝܥܢܝ ܚܕ x، ܝܬܝܪ ܬܪܝ. ܡܐ ܡܥܢܝܐ ܕܐܝ ܬܪܝ؟ ܝܥܢܝ ܗܘܠܗ ܩܛܥܐ ܝܠܗ ܣܪܢܐ ܕy ܓܒ ܬܪܝ. ܝܥܢܝ ܥܒܕܚ ܚܕ ܬܪܝ. ܘܒܘܝܢܐ ܕܝܢ ܒܚܙܢ ܡܐ ܡܢܝܢܐ ܝܠܗ؟ ܚܕ ܡܢܝܢܐ ܣܝܘܡܐ. إذن ܬܪܝܨܐ ܕܝܢ ܝܠܗ ܣܝܘܡܐ. ܬܪܝܨܐ ܕܝܢ ܝܠܗ ܣܝܘܡܐ. ܐܝܟܐ ܝܠܗ ܥܒܪܐ؟ ܥܒܪ ܓܘ ܕܗܘ ܢܘܩܙܐ ܕܬܪܝ. ܗܕܟܐ. ܐܝ ܚܕ، ܐܝ ܬܪܝ. ܬܪܝܨܐ ܕܝܢ ܒܥܒܪ ܡܢ ܢܘܩܙܐ ܕܬܪܝ. ܐܚܢܝ ܐܬܐ ܕܝܠܗ ܒܘܫ ܦܫܝܛܬܐ، ܐܬܐ ܚܛܝܬܐ f of x ܝܠܗ، ܝܥܢܝ y، ܗܐ، y ܝܠܗ x. ܗܕܟܐ y ܫܘܝ x. ܐܝܐ ܒܘܝܢܐ ܕܝܗ ܕܐܟܝ ܗܘܐ؟ ܥܒܪ ܓܘ ܚܛܐ، ܓܘ ܢܘܩܙܐ ܕܣܝܦܪ ܒܣܝܦܪ، ܣܒܒ ܐܟܐ ܠܝܬ ܠܝ ܟܘ ܡܢܕܝ، ܝܬܝܪ ܣܝܦܪ ܝܠܗ. ܥܒܪ ܓܘ ܣܝܦܪ ܒܣܝܦܪ. ܐܢ ܗܘܠܗ ܐܟܐ ܙܘ نفس ܕܐܬܐ ܗܘܠ ܗܝܠܢ. ܒܣ ܐܟܐ ܡܪܝ ܝܬܝܪ ܬܪܝ، ܐܘܐ ܚܛܐ ܬܪܝ ܚܕܝܘܬ̈ܐ ܡܣܩܚ ܠܗ ܠܥܠ. ܐܢ ܗܘܠܗ Y ܫܘܝ X ܘܚܪܬܐ ܐܡܪ ܒܨܪ ܚܕ. ܐܝܟܐ ܝܠܗ ܒܘܝܢܐ ܕܝܢ؟ ܐܟܐ. ܙܘ Y ܫܘܝ X ܒܘܝܢܐ ܕܝܢ ܗܘܠ ܗܕܟܐ. ܒܨܪ ܚܕ، ܝܥܢܝ ܚܕ ܚܕܝܘܬܐ ܢܚܬ ܠܬܚܬ. ܝܥܢܝ ܐܢ ܪܫܡܢ ܠܗ ܐܘܐ، ܒܕܠ ܕܥܒܪ ܓܘ ܣܝܦܪ، ܥܒܪ ܓܘ ܓܠܘܙܐ ܚܕ. ܝܥܢܝ ܒܘܝܢܐ ܕܝܢ ܦܐܫ ܗܕܟܐ. ܐܘܐ ܝܠܗ ܒܘܝܢܐ ܕܝܡܐ ܐܬܐ، ܒܘܝܢܐ ܕܐܬܐ X ܒܨܪ ܚܕ. ܝܥܢܝ ܡܐ ܡܥܢܝܐ ܕܝܗ ܒܝ؟ ܝܥܢܝ ܩܛܥܬܐ ܥܡ ܣܪܢܐ ܕY. ܣܪܢܐ ܬܪܝܢܐ. ܬܪܝ، ܣܩܠܝ ܬܪܝ ܚܕܝܘܬ̈ܐ ܘܩܛܥ ܕܐܝ. ܐܘܐ ܢܘܩܙܐ ܟܡܐ ܒܗܘܐ؟ ܣܝܦܪ، ܟܠ ܥܕܢܐ X ܣܝܦܪ ܝܠܗ، Y ܚܙܐ ܡܐ ܡܢܝܢܐ ܝܠܗ؟ ܬܪܝ. ܐܘܐ ܢܘܩܙܐ ܕܝܢ ܟܡܐ ܝܠܗ؟ X ܟܠ ܥܕܢܐ ܣܝܦܪ، Y ܓܠܘܙܐ ܚܕ. ܚܙܐ ܐܘ ܡܢܝܢܐ ܟܡܐ ܝܠܗ؟ ܗܝܠܢ ܡܬܒܢ ܠܗ ܐܟܐ. ܐܘܐ ܢܘܩܙܐ ܝܠܗ ܢܘܩܙܐ ܕܩܛܥܬܐ ܬܪܝܨܐ ܥܡ ܣܪܢܐ ܕY. ܐܢܐ ܝܠܗܝ ܒܘܝܐ، ܐܢܐ ܬܘܩܠܬܐ ܕܐܬܐ ܚܛܝܬܐ MX ܝܬܝܪ B، M ܓܢܝܐ ܚܙܐ ܒܗܘ ܣܩܐ ܝܢ ܨܠܝܐ، ܘB ܚܙܐ ܐܝܟܐ ܒܩܛܥ ܣܪܢܐ ܬܪܝܢܐ. ܕܝܗ ܒܫܩܠܚ ܓܢܝܐ ܐܢ ܗܘܐ ܣܝܘܡܐ ܘܐܢ ܗܘܐ ܓܠܘܙܐ. ܓܢܝܐ ܐܢ ܗܘܐ ܠܢ ܣܝܘܡܐ ܘܐܢ ܗܘܐ ܓܠܘܙܐ ܚܙܘ ܡܘ ܐܟܐ. ܐܚܢܝ ܐܡܪܢܝ ܐܬܐ ܫܪܫܝܬܐ، ܐܬܐ ܕܝܡܐ ܕܚܛܝܬܐ F of X، ܝܥܢܝ Y، ܥܒܕܚ ܠܗ Y ܥܐܕܝ. ܣܒܒ ܟܠܗ ܛܘܦܣܐ ܕܝܘܚ ܫܩܠܐ ܠܗ Y ܒܬ، ܐܝܕܢ Y ܝܠܗ X. ܒܘܝܢܐ ܕܝܗ ܝܘܚ ܐܡܪܐ ܥܒܪ ܒܢܘܩܙܐ ܕܣܝܦܪ ܣܝܦܪ. ܣܒܒ ܐܟܐ ܟܘ ܡܢܝܢܐ ܠܝܬ ܠܝ، ܣܝܦܪ ܝܠܗ. ܘܥܒܘܕܐ ܕܝܗ ܐܘ ܡܢܝܢܐ ܕܝܠܗ ܓܒ X ܟܡܐ ܝܠܗ؟ ܚܕ. ܐܝܕܢ ܓܢܝܐ ܕܝܢ ܡܢ ܐܠܬܚ ܣܝܘܡܐ ܝܠܗ ܚܕ، ܐܝܕܢ ܡܢ ܐܠܬܚ ܒܐܣܩ ܠܥܠ، ܘܐܝܟܐ ܒܥܒܪ؟ ܦܠܓܐ ܕܐܘܐ ܢܘܩܙܐ، ܝܥܢܝ ܠܐ ܦܐܫ ܗܕܟܐ. ܐܦ ܥܒܪܐ ܝܠܗ ܓܘ ܢܘܩܙܐ، ܒܣ ܙܘ ܩܘܪܒܐ ܕܣܪܢܐ ܕX ܝܠܗ، ܠܐ؟ ܐܢ ܚܙܚ ܐܘܐ ܬܪܝܨܐ ܕܝܢ، ܐܦ ܥܒܪܐ ܝܠܗ ܓܘ ܣܝܦܪ، ܒܣ ܩܘܪܒܐ ܕܣܪܢܐ ܕY. ܒܣ ܐܘܐ ܬܘܩܠܬܐ Y ܫܘܝ X ܝܠܗ ܓܘ ܦܠܓܐ ܡܐ ܒܝܢ ܕܐܘܐ ܣܪܢܐ ܕY ܘܡܐ ܒܝܢ ܣܪܢܐ ܕX، ܓܘ ܦܠܓܐ ܝܠܗ ܥܒܪܐ. ܐܢ ܗܘܐ ܠܢ ܡܢܝܢܐ ܒܘܫ ܓܘܪܐ ܡܢ ܚܕ، ܚܕ point ܚܕ رقم ܐܚܪܝܬܐ، ܝܢ ܬܪܝ ܘܬܠܬܐ ܘܐܪܒܥܐ، ܟܠ ܡܢܕܝ ܕܝܗܒܠ ܠܢ، ܒܣ ܗܘܐ ܠܢ ܒܘܫ ܓܘܪܐ ܡܢ ܚܕ. ܟܡܐ ܕܝܗܒܠ ܠܢ ܒܘܫ ܓܘܪܐ ܡܢ ܚܕ، ܝܥܢܝ Y ܫܘܝ مثلا ܬܪܝ X. ܡܕܡ ܕܝܠܗ ܣܝܘܡܐ ܬܪܝܨܐ ܕܝܢ ܒܐܣܩ ܠܥܠ ܡܪܢ. ܐܘܟܝ. ܕܐܟܝ ܒܥܒܪ ܒܚܙܚ. ܐܢ ܗܘܐ ܡܢܝܢܐ ܒܘܫ ܓܘܪܐ ܡܢ ܚܕ، ܒܘܝܢܐ ܕܝܢ ܒܗܘܐ ܩܘܪܒܐ ܕܣܪܢܐ ܕY. ܝܥܢܝ ܗܕܟܐ ܚܙܘ، ܒܕܠ ܕܗܘܐ ܓܘ ܦܠܓܐ، ܦܝܫܠܗ ܗܕܟܐ. ܐܢ ܫܩܠ ܠܢ ܬܠܬܐ، ܗܫ ܒܩܪܒ. ܐܢ ܫܩܠ ܠܢ ܐܪܒܥܐ، ܗܫ ܒܩܪܒ. ܝܥܢܝ ܟܡܐ ܕܫܩܠܚ ܒܘܫ ܓܘܪܐ، ܗܪ ܒܗܘܐ ܩܘܪܒܐ ܕY. ܝܥܢܝ ܒܩܪܒ ܒܗܘ ܣܪܢܐ ܕY ܘܒܪܚܩ ܡܢ ܣܪܢܐ ܕX. ܘܐܢ ܫܩܠ ܠܢ Y ܫܘܝ ܚܕ ܡܢܝܢܐ ܒܘܫ ܟܡ ܡܢ ܚܕ، ܫܩܠ ܠܢ مثلا ܦܠܓܐ، ܚܕ ܒܪܫ ܬܪܝ ܘܚܪܬܐ X، ܚܙܘ ܐܘ ܡܢܝܢܐ ܝܠܗ ܒܘܫ ܟܡ ܡܢ ܚܕ. ܒܘܝܢܐ ܕܝܢ ܕܐܟܝ ܒܗܘܐ؟ ܒܗܘܐ ܠܐ ܥܒܪ ܓܘ ܦܠܓܐ، ܠܐ ܥܒܪ ܒܗܘܐ ܡܐ ܒܝܢ ܕܗܘ ܘܕܗܘ ܓܘ ܦܠܓܐ، ܒܗܘܐ ܩܘܪܒܐ ܕܣܪܢܐ ܕX. ܦܐܫ ܗܕܟܐ. ܙܘ ܐܢ ܚܙܚ ܒܘܝܢܐ ܕܝܢ ܩܘܪܒܐ ܕܣܪܢܐ ܕX ܒܘܫ ܝܠܗ ܡܢ ܩܘܪܒܐ ܕܣܪܢܐ ܕY. ܡܐܟܐ ܠܐܟܐ ܒܘܫ ܟܡ ܝܠܗ ܡܢ ܡܐܟܐ ܠܐܟܐ، ܣܒܒ ܐܘ ܡܢܝܢܐ ܝܠܗ ܒܘܫ ܟܡ ܡܢ ܚܕ. ܘܟܡܐ ܕܥܒܕܚ ܠܗ ܒܘܫ ܙܘܪܐ، ܒܘܝܢܐ ܕܝܢ، ܐܘ ܚܛܐ ܒܘܝܢܐ ܕܝܢ ܦܐܫ ܩܘܪܒܐ ܕX ܒܘܫ. ܟܡܐ ܕܐܘ ܡܢܝܢܐ ܗܘܐ ܒܘܫ ܙܘܪܐ ܡܢ ܗܘ ܣܝܘܡܐ ܘܗܘ ܒܘܫ ܙܘܪܐ ܡܢ ܚܕ، ܥܒܕܚ ܠܗ ܩܘܪܒܐ ܕX. ܝܥܢܝ ܒܕܠ ܚܕ ܒܪܫ ܬܪܝ ܟܬܒܢ ܚܕ ܒܪܫ 10، ܦܐܫ ܪܒܐ ܩܘܪܒܐ ܕX ܗܕܟܐ. ܠܐ ܦܐܫ ܗܕܟܐ، ܦܐܫ ܗܕܟܐ. ܘܐܢ ܡܬܚ ܣܝܘܡܐ ܘܓܠܘܙܐ، ܐܢ ܗܘ ܓܠܘܙܐ ܗܕܟܐ ܒܨܠܐ. ܟܠ ܥܕܢܐ ܕܚܙܐ ܠܢ ܓܠܘܙܐ، ܒܕܠ ܕܝܠܗ ܐܠܬܚ ܣܩܠ ܠܥܠ ܦܐܫ ܗܕܟܐ. ܐܢܐ ܝܠܗܝ ܒܘܝܢܐ ܕܐܬܐ ܚܛܝܬܐ، ܚܙܚ ܐܢ ܗܘܐ ܡܢܝܢܐ ܣܝܘܡܐ ܘܐܢ ܗܘܐ ܡܢܝܢܐ ܓܠܘܙܐ. ܕܝܗ ܐܢ ܚܙܚ، ܙܘܡܠ ܗܝܠܢ، ܗܘܠ ܡܪܐ ܒܝܗܒܠܢ ܕܘܪܫܐ ܒܐܡܪ، ܕܘܪܫܐ ܬܠܬܐ ܘܐܪܒܥܐ ܘܗܕܟܐ. ܐܪܐ ܛܦܣܢ ܪܘܫܡܐ ܒܘܝܢܝܐ ܚܛܝܐ، ܝܥܢܝ ܐܘ ܪܘܫܡܐ ܒܘܝܢܝܐ ܕܝܗܒܠܢ ܚܛܝܐ ܝܠܗ ܐܢ ܠܐ؟ ܒܚܙܢ. ܐܢ ܗܘ ܝܗܒܠܢ ܚܛܐ ܬܪܝܨܐ، ܐܡܪܚ ܝܠܗ ܪܘܫܡܐ ܒܘܝܢܝܐ ܝܠܗ ܕܐܬܐ ܚܛܝܬܐ، ܗܐ، ܒܐܡܪܚ ܚܛܝܐ. ܘܐܢ ܠܐ ܗܘܐ ܚܛܐ ܬܪܝܨܐ، ܒܐܡܪܚ ܠܐ ܝܠܗ ܚܛܝܐ. ܐܢ ܚܙܝܬܘܢ ܕܘܪܫܐ ܬܠܬܐ ܘܐܪܒܥܐ ܘܚܡܫܐ، ܟܠܝܗܝ ܝܠܗ ܗܕܟܐ ܚܛܐ. ܝܢ ܗܕܟܐ. ܝܢ ܗܕܟܐ. إذن ܐܬܐ ܕܝܢ ܐܢܐ ܬܠܬܢܝ ܦܠܛܝ ܠܢ ܕܘܪܫܐ ܕܟܡܐ، ܘܬܠܬܐ، ܐܘ ܕܘܪܫܐ ܬܠܬܐ ܘܐܘ ܕܘܪܫܐ ܕܐܪܒܥܐ ܘܐܘ ܕܘܪܫܐ ܕܚܡܫܐ. ܐܢܐ ܬܠܬܢܝ ܐܡܪܚ ܒܘܝܢܐ ܕܐܬܐ ܝܠܗ ܚܛܝܐ. ܐܝܢܐ ܐܢ ܚܙܚ ܕܘܪܫܐ ܕܐܫܬܐ، ܕܘܪܫܐ ܕܐܫܬܐ ܕܐܟܝ ܝܠܗ ܝܗܒܠܢ؟ ܗܘܠ ܝܗܒܠܢ ܐܝܐ ܐܘܐ ܣܪܢܐ ܘܐܘ ܗܘܠ ܝܗܒܠܢ ܗܕܟܐ. ܐܡܪܚ ܐܘܐ ܒܘܝܢܐ ܝܠܗ ܟܦܝܦܐ، ܠܐ ܝܠܗ ܐܬܐ، ܠܐ ܝܠܗ ܚܛܝܐ. إذن ܐܡܪܚ ܐܘ ܒܘܝܢܐ ܠܐ ܝܠܗ ܚܛܝܐ. ܘܐܢ ܚܙܚ ܐܘ ܡܐ ܝܠܗ ܝܗܒܠܢ، ܐܘ ܒܘܝܢܐ ܝܠܗ ܝܗܒܠܢ، ܪܘܫܡܐ ܒܘܝܢܝܐ. ܒܝܕܥܚ ܚܙܚ ܚܛܝܬܐ ܝܠܗ، ܐܬܐ ܚܛܝܬܐ ܝܠܗ ܐܢ ܠܐ. ܘܐܢ ܝܗܒܠܢ ܕܘܪܫܐ ܕ7 ܗܠ 12، بالعكس، ܐܘ ܗܘܠ ܝܗܒܠܢ ܬܘܩܠܬܐ، ܘܐܘ ܒܐܡܪ ܐܪܐ ܚܛܝܬܐ ܝܠܗ ܝܢ ܠܐ. ܕܐܟܝ ܕܝܡܐ ܕܘܪܫܐ ܕ7، ܬܪܝ ܒܨܪ X ܡܪܒܥܐ. ܐܬܐ ܚܛܝܬܐ ܟܠܝܗܝ ܥܕܢܐ X ܕܝܗ ܝܠܗ ܐܘܣ ܚܕ. ܟܠܝܗܝ ܥܕܢܐ. ܐܢ ܠܐ ܟܬܒܚ ܠܗ، ܡܥܢܝܐ ܕܝܗ ܝܠܗ ܚܕ. ܐܢ ܚܙܢ ܠܗ ܐܝܐ ܐܬܐ، ܐܬܐ ܚܛܝܬܐ ܕܐܟܝ ܝܠܗ؟ ܟܠܝܗܝ ܥܕܢܐ ܝܠܗ ܒܗܘ ܐܣܟܝܡܐ. ܝܥܢܝ X ܝܠܗ ܐܘܣ ܚܕ. ܠܐ ܒܪܝܐ ܠܐ ܗܘܐ ܓܘ ܓܪܝܕܐ، ܠܐ ܒܪܝܐ ܗܘܐ ܚܘܬ ܥܩܪܐ، ܠܐ ܒܪܝܐ ܗܘܐ ܚܘܬ ܬܒܪܐ. ܐܢܐ ܟܠܝܗܝ ܠܐ ܒܪܝܐ، ܓܪܓ ܗܘܐ ܓܢܗ ܒܣ ܡܢܝܢܐ ܡܢܗ ܘܐܘܣ ܚܕ. ܐܘܣܐ ܣܝܘܡܐ. ܣܝܘܡܐ ܚܕ. ܐܢ ܚܙܚ ܕܘܪܫܐ 7 ܗܘܠ ܡܪܢ ܐܝܐ ܐܬܐ ܚܛܝܬܐ ܝܠܗ ܐܢ ܠܐ. ܐܢ ܚܙܢ ܕܪܓܐ ܕܝܗ ܝܠܗ ܒܘܫ ܓܘܪܐ ܡܢ ܚܕ. إذن ܓܘܒܠ ܒܐܡܪܢ ܠܐ ܝܠܗ ܐܬܐ ܚܛܝܬܐ. ܕܘܪܫܐ ܕ8 ܗܘܠ ܝܗܒܠܢ ܓܠܘܙܐ ܬܠܬܐ X ܒܨܪ ܐܫܬܐ، ܒܐܡܪܚ ܐܬܐ ܚܛܝܬܐ ܝܠܗ. ܕܘܪܫܐ ܕ9 ܗܪ ܗܕܟ، ܕܘܪܫܐ ܕ10 ܐܢ ܚܙܚ X ܡܪܒܥܐ ܒܨܪ X. X ܡܪܒܥܐ ܒܨܪ X. إذن ܐܘܐ ܕܪܓܐ ܒܘܫ ܓܘܪܐ ܡܢ ܚܕ. ܐܡܪܚ ܠܐ ܝܠܗ ܐܬܐ. ܘܕ11 ܕܪܣ ܐܬܐ ܝܠܗ، ܣܒܒ ܐܟܐ X ܝܠܗ ܐܘܣ ܚܕ. ܝܬܝܪ ܐܪܒܥܐ. ܝܥܢܝ ܐܝܐ ܐܬܐ ܝܠܗ. ܕܘܪܫܐ ܕ12 ܠܐ ܝܠܗ ܐܬܐ. ܐܘ ܠܐ ܝܗܒܠܢ g of x. ܪܒܝ ܟܠ ܪܡܙܐ ܕܝܗܒܠܢ ܗܪ ܝܠܗ y. f of x، g of x، t of x، ܟܠ ܡܢܕܝ ܕܝܗܒܠܢ، h of x، ܟܠ ܡܢܕܝ ܕܝܗܒܠܢ، ܡܥܢܝܐ ܕܝܗ ܐܝܐ ܝܠܗ ܗܪ y. g of x ܗܘܠ ܝܗܒܠܢ ܟܡܐ؟ ܗܘܠ ܡܪܐ ܚܕ ܒܪܫ x. ܐܝܐ ܒܐܡܪܚ ܠܐ ܝܠܗ ܐܬܐ ܚܛܝܬܐ. ܣܒܒ ܡܐ ܝܠܗ؟ ܣܒܒ ܐܬܐ ܝܠܗ ܢܦܠܬܐ ܚܘܬ ܬܒܪܐ. ܐܬܐ ܚܛܝܬܐ ܠܐ ܒܪܝܐ ܗܘܝܐ ܚܘܬ ܬܒܪܐ، ܘܠܐ ܒܪܝܐ ܗܘܝܐ ܚܘܬ ܥܩܪܐ، ܘܠܐ ܒܪܝܐ ܗܘܝܐ ܓܘ ܓܪܝܕܐ ܐܢܐ ܐܬܐ، ܘܠܐ ܒܪܝܐ ܗܘܝܐ ܐܘܣܐ ܕܝܗ ܒܘܫ ܓܘܪܐ ܡܢ ܚܕ. ܓܪܓ ܒܣ ܡܐ ܗܘܐ ܚܕ. ܠܐ ܒܪܝܐ ܗܘܐ مثلا ܬܪܝ ܘܬܠܬܐ ܘܐܪܒܥܐ ܘܝܢ ܦܠܓܐ، ܦܠܓܐ ܫ ܦܝܫܐ ܥܩܪܐ ܘܗܕܟܐ. ܓܪܓ ܒܣ ܗܘܐ ܐܘܣܐ ܕܝܗ ܚܕ ܒܣ. ܐܝܐ ܝܠܗ ܐܬܐ ܚܛܝܬܐ. ܕܝܗ ܐܢ ܝܗܒܠܢ ܚܕ ܒܘܝܢܐ، ܝܗܒܠܢ ܒܘܝܢܐ، ܘܝܗܒܠܢ ܚܕܟܡܐ ܢܘܩܙ̈ܐ. ܝܗܒܠܢ ܒܘܝܢܐ، ܘܝܗܒܠܢ ܚܕܟܡܐ ܢܘܩܙ̈ܐ. ܐܡܪ ܐܪܐ، ܐܢ ܚܙܚ ܒܘܝܢܐ، ܒܣ ܓܪܓ ܒܘܝܢܐ ܕܝܢ ܕܪܣ ܗܘܐ ܡܬܘܚܒܐ. ܝܥܢܝ ܕܐܟܝ ܕܪܣ ܡܬܘܚܒܐ؟ ܝܥܢܝ ܗܘܝ ܠܗ مثلا ܚܕ، ܬܪܝ، ܬܠܬܐ، ܐܪܒܥܐ، بالضبط ܕܐܟܝ ܒܡܣܛܪܐ. ܐܢܐ ܗܕܟܐ ܫܡܠ ܠܗ ܗܕܟܐ. ܕܝܗ ܐܢ ܝܗܒܠܢ ܚܡܫܐ، ܠܐ، ܩܡ ܕܗܘ، ܐܢ ܝܗܒܠܢ ܚܡܫܐ ܒܬܪܝ. 5 ܒ2. ܐܢ ܛܠܒ ܠܗ ܐܘܐ ܢܘܩܙܐ ܡܬܒܝܬ ܠܐܘܐ ܒܘܝܢܐ، ܒܚܙܢ. ܐܢ ܫܩܠ ܠܝ ܚܡܫܐ ܚܕܝܘܬ̈ܐ، ܐܢ ܫܩܠ ܠܝ X ܚܡܫܐ ܚܕܝܘܬ̈ܐ، ܐܝ ܚܡܫܐ ܚܕܝܘܬ̈ܐ ܚܫ ܠܝ. Y ܐܣܩ ܠܢ ܗܠ ܠܐܟܐ. ܝܥܢܝ ܠܐ، ܐܝ ܡܠܐ ܠܗ ܬܪܝ، ܓܪܓ ܗܘܐ ܐܟܐ ܠܐ ܒܘܝܢܐ ܕܝܢ 5 ܒ2 ܐܝܟܐ ܝܢܐ ܦܠܐ ܐܟܐ. 5 ܒ2. ܒܣ ܒܘܝܢܐ ܕܝܢ ܠܐ ܝܠܗ ܥܒܪܐ ܓܘ 5 ܒ2. ܦܐ ܐܘܐ ܢܘܩܙܐ ܠܐ ܡܬܒܝܬ ܠܕܐܝܐ ܐܬܐ. ܢܘܩܙܐ ܠܐ ܡܬܒܝܬ ܠܕܐܝܐ ܐܬܐ. ܐܢ ܚܙܚ ܠܗ، مثلا ܒܘܝܢܐ ܕܝܢ ܦܠܛ بالضبط، ܐܝ 4 ܘܐܝ 5. ܐܢ ܝܗܒܠ ܠܢ ܢܘܩܙܐ 5 ܒ5، ܐܡܪ ܡܬܒܝܬ ܕܐܬܢ ܚܡܫܐ ܚܕܝܘܬ̈ܐ ܘܒܐܣܩܚ ܚܡܫܐ ܚܕܝܘܬ̈ܐ. ܐܢ ܩܛܥ ܠܗ ܒܪܩܘܒܠ ܕ5، ܐܡܪܚ ܐܘܐ ܝܠܗ ܡܬܒܝܬ ܠܐܬܐ، ܠܒܘܝܢܐ ܕܐܬܐ. ممكن ܐܘ ܡܐ ܗܘ ܠܗ ܪܘܫܡܐ ܒܘܝܢܝܐ ܘܝܗܒܠ ܢܘܩܙܐ، ܚܙܚ ܐܝܡܐ ܝܠܗ. ܝܢ ܝܗܒܠ ܠܢ ܗܕܟܐ، ܐܡܪ 5، ܐܟܐ علامة استفهام، ܐܡܪ ܚܙܚ ܟܡܐ ܦܠܛܐ ܠܢ. ܒܚܙܢ ܚܡܫܐ ܚܕܝܘܬ̈ܐ ܒܐܙܠܢ، ܚܙܚ ܐܝܟܐ ܝܠܗ ܩܛܥܐ ܠܣܪܢܐ ܕܝܗ، ܒܚܙܢ ܒܪܩܘܒܠ ܕܝܗ ܟܡܐ ܝܠܗ Y ܡܬܒܢܗ ܐܟܐ. ܐܢ ܝܗܒܠ ܠܢ ܪܘܫܡܐ ܒܘܝܢܝܐ. ܘܐܢ ܝܗܒܠ ܠܢ ܓܘ ܫܘܐܠܐ، ܝܗܒܠ ܠܢ ܬܘܩܠܬܐ Y ܫܘܐ ܕܐܟܝ ܕܝܡܐ ܕܘܪܫܐ، ܕܐܟܝ ܕܘܪܫܐ ܡܢ 19 ܗܠ 30، ܗܘܠ ܝܗܒܠ ܠܢ Y ܫܘܐ 2X ܒܨܪ 14. ܗܘܠ ܐܡܪܐ، ܝܥܢܝ 8، ܐܘ ܐܢܐ ܢܘܩܙܐ ܡܬܒܝܬ ܠܐܬܐ. ܗܘܠ ܐܡܪܐ ܬܡܡ ܠܗܝ. ܐܢ X ܟܠܗ ܥܕܢܐ ܐܝ X ܝܠܗ ܘܚܪܬܐ Y. ܐܢ X ܗܘܝܐ 8، Y ܟܡܐ ܦܠܛܐ؟ ܐܢ X ܗܘܝܐ 8، Y ܚܙܚ ܟܡܐ ܦܠܛܐ. ܐܢܐ ܟܠ ܕܘܟܬܐ ܕܚܙܐ ܠܝ X ܡܬܒܢ ܫܘܦܐ ܕܝܗ 8. إذن ܐܡܪܚ ܫܪܝܐ ܦܝܫܐ Y ܫܘܐ 2، ܫܘܦܐ ܕX ܡܬܒܢ 8 ܒܨܪ 14. ܓܪܓ ܥܒܕܚ ܠܗ ܩܕܡܝܐ ܥܦܦ ܘܚܪܬܐ ܒܘܨܪܐ. 2 ܒܘܬ 8، 16، ܦܝܫܠܗ 16 ܒܨܪ 14، Y ܦܝܫܠܗ 2. إذن ܫܘܦܐ ܕܝܗ ܦܝܫܐ ܟܡܐ؟ 2، ܡܬܒܢ 8 ܒ2. ܝܥܢܝ ܡܐ، ܐܘ ܒܝܗܒܠ ܠܢ ܬܘܩܠܬܐ ܘܒܝܗܒܠ ܠܢ ܚܕ ܢܘܩܙܐ ܒܐܡܪ ܡܬܡܡ ܠܗ. ܐܚܢܝ ܓܪܓ ܡܬܒܚ ܠܗ ܫܘܦܐ ܕܝܗ. ܐܢ ܝܗܒܠ ܠܢ ܒܚܕ ܐܣܟܝܡܐ ܐܚܪܢܐ، ܕܐܟܝ، ܒܕܠ ܕܝܠܗ X ܝܗܒܠ ܠܢ، ܓܒܐ ܕX ܝܗܒܠ ܠܢ، ܐܡܪ Y ܦܠܛ ܠܝ. إذن ܐܢ Y ܗܘܝܐ 2X ܒܨܪ 14، 14 ܠܐ، ܐܢ ܐܡܪܗ، ܟܡܐ ܒܗܘܝܐ X، ܝܥܢܝ ܡܬܒ علامة استفهام، ܝܥܢܝ ܩܕ ܡܦܠܛܚ ܠܗ، ܟܡܐ ܒܗܘܝܐ X، ܐܝܡܢ Y ܗܘܝܐ، مثلا 20. ܟܡܐ ܒܗܘܝܐ X، ܐܝܡܢ Y ܗܘܝܐ 20. ܐܢܐ ܫܘܦܐ ܕY ܡܬܒܢ 20. ܐܟܐ ܦܝܫܐ 20 ܫܘܐ 2X ܒܨܪ 14، ܩܕ ܡܦܠܛܢ X. ܫܘܦܐ ܕܐܘܐ X ܝܠܗ، ܐܘܐ Y. ܫܘܦܐ ܕ20، Y ܡܬܒܢ 20. ܚܙܘ ܡܘܬܒ ܠܝ 20 ܘܒܫܪܢ ܠܗ. ܬܘܩܠܬܐ ܕܐܟܝ ܒܫܪܚ ܠܗ، ܡܫܚܠܦ ܒܫܒܩܢ ܠܗ ܠܚܕ ܨܘܒܐ ܘܡܢܝܢܐ، ܡܫܚܠܦ ܒܫܒܩܢ ܠܗ ܠܚܕ ܨܘܒܐ ܘܡܢܝܢܐ ܐܘܐ ܢܒܠܚ ܠܗ ܠܨܘܒܐ ܐܚܪܢܐ. إذن 2X ܒܫܒܩܢ ܠܗ ܠܗܘ ܨܘܒܐ، ܘܐܘ ܡܢܝܢܐ ܐܙܠ ܠܐܟܐ ܦܝܫܐ 20، ܡܠܐ ܠܗ ܒܨܪ، ܦܝܫܐ ܝܬܝܪ 14. إذن ܐܘܐ ܫܒܩܢ ܠܗ ܠܗܘ ܨܘܒܐ، ܐܘ ܡܬܒܢ ܨܘܒܐ نفس ܕܐܚܕܕܐ ܝܠܗ. ܒܐܡܪܚ 2X ܫܘܐ ܟܡܐ؟ 20 ܝܬܝܪ 14 ܟܡܐ؟ 34. ܐܢܐ ܣܢܝܩܐ ܒܣ X، إذن ܐܡܪܢ 2X ܦܠܚ ܥܠ 2، ܘ34 ܦܠܚ ܥܠ 2. ܐܘܐ ܒܐܙܠ ܡܢ ܕܐܘܐ X ܦܝܫܐ ܠܢ 17. إذن ܟܡܐ ܦܠܛܐ ܠܢ 20 Y؟ ܐܝܡܢ X ܡܬܒܢ 17. ܚܙܘ، 2 ܒܘܬ 17، 34. ܒܨܪ 20، ܒܨܪ 14 ܦܠܛܐ ܠܢ 20. إذن ܚܙܘ، X ܦܠܛܐ ܫܘܝܘܬܐ ܕ17. إذن ܐܡܪܢ ܫܪܝܐ ܦܝܫܐ 17، ܒܟܡܐ ܝܠܗ ܠܢ ܐܘ 20. ܐܢܐ ܐܬܐ، ܚܛܝܬܐ. ممكن ܝܗܒܠ ܠܢ ܒܘܝܢܐ ܘܐܡܪܢ ܦܠܛܐ ܗܘ ܢܘܩܙܐ، ممكن ܝܗܒܠ ܠܢ ܐܬܐ ܬܘܩܠܬܐ، ممكن ܝܗܒܠ ܠܢ ܬܘܩܠܬܐ ܘܐܡܪ متمم ܠܗ. ممكن ܝܗܒܠ ܠܢ ܬܘܩܠܬܐ ܘܐܡܪ ܟܡܐ ܦܠܛܐ y ܐܝܡܢ x ܫܘܝ ܐܝ ܫܘܝܘܬܐ. ܝܥܢܝ ܟܡܐ ܦܠܛܐ x ܐܝܡܢ ܫܘܝ ܐܝ ܫܘܝܘܬܐ. ܐܚܢܝ ܡܬܚ ܠܗ ܟܠ ܢܘܩܙܐ، ܟܠ ܫܘܝܘܬܐ ܕܝܠܗ ܝܗܒܠܢ ܡܬܚ ܠܗ ܓܘ ܐܬܐ. ܕܝܐ ܐܝܬܠܢ ܕܪܫܐ ܬܠܝܬܝܐ، ܨܘܪ̈ܝܬܐ ܚܠܝܦ̈ܐ ܠܬܘܩܠܬܐ ܕܬܪܝܨܐ. ܨܘܪ̈ܝܬܐ ܚܠܝܦ̈ܐ ܠܬܘܩܠܬܐ ܬܪܝܨܐ. ܐܝܬܠܢ ܪܒܐ ܨܘܪ̈ܝܬܐ ܠܬܘܩܠܬܐ ܕܬܪܝܨܐ. ܐܚܢܝ ܬܘܩܠܬܐ ܬܪܝܨܐ ܟܠܗ ܥܕܢܐ ܡܐ ܬܪܝܨܐ ܕܝܢ ܚܛܝܐ ܝܠܗ. ܠܐ، ܕܝܐ ܐܢ ܫܩܠܚ ܠܢ ܕܪܫܐ ܬܠܝܬܝܐ، ܨܘܪ̈ܝܬܐ ܚܠܝܦ̈ܐ ܠܬܘܩܠܬܐ ܬܪܝܨܐ. ܐܝܡܐ ܝܠܗ ܨܘܪ̈ܝܬܐ ܚܠܝܦ̈ܐ ܠܬܘܩܠܬܐ ܬܪܝܨܐ؟ ܨܘܪܬܐ ܩܕܡܝܬܐ، ܨܘܪܬܐ ܩܕܡܝܬܐ، ܐܝܡܐ ܐܝܬܠܢ ܨܘܪܬܐ، ܓܢܝܐ ܩܛܥܬܐ، ܝܥܢܝ ܕܐܟܝ ܟܬܒܢ ܟܡ ܐܡܪܚ ܬܘܩܠܬܐ ܬܪܝܨܐ، ܣܒܒ ܐܚܢܝ ܟܠܗ ܥܕܢܐ ܬܘܩܠܬܐ ܬܪܝܨܐ ܒܟܬܒܚ. ܬܘܩܠܬܐ ܬܪܝܨܐ ܥܠ ܨܘܪܬܐ، ܐܝܡܐ ܨܘܪܬܐ ܐܝܬܠܢ؟ ܕܪܚ ܠܗ ܩܫܬܐ. ܓܢܝܐ ܩܛܥܬܐ. ܝܥܢܝ ܡܐ ܡܥܢܐ ܓܢܝܐ ܩܛܥܬܐ؟ ܝܥܢܝ ܗܘ ܨܘܪܬܐ ܥܕܢܐ ܕܟܬܒܚ ܠܗ ܓܪܓ ܗܘܐ ܠܝ ܓܢܝܐ ܘܗܘܐ ܠܝ ܩܛܥܬܐ ܥܡ ܣܪܢܐ ܬܪܝܢܐ. ܓܢܝܐ ܘܩܛܥܬܐ ܥܡ ܣܪܢܐ ܬܪܝܢܐ. ܐܝܡܐ ܝܠܗ ܨܘܪܬܐ ܕܓܢܝܐ ܩܛܥܬܐ؟ y ܫܘܝ mx ܝܬܝܪ b. m ܐܡܪܚ ܝܠܗ ܓܢܝܐ، ܘb ܝܠܗ ܡܐ؟ ܩܛܥܬܐ ܬܪܝܨܐ ܥܡ ܣܪܢܐ ܬܪܝܢܐ. ܐܝܡܐ ܝܠܗ ܣܪܢܐ ܬܪܝܢܐ؟ ܝܥܢܝ ܣܪܢܐ ܕy. ܣܪܢܐ ܕy. ܩܛܥܬܐ ܬܪܝܨܐ ܥܡ ܣܪܢܐ ܬܪܝܢܐ. ܐܢ ܡܬܒܠܢ ܣܝܦܪ b، ܐܘܐ ܡܐ ܡܥܢܐ؟ ܝܥܢܝ ܢܘܩܙܐ ܕܩܛܥܬܐ ܕܝܗ، ܢܘܩܙܐ ܩܛܥܬܐ ܬܪܝܨܐ ܥܡ ܣܪܢܐ ܕy. ܚܙܐ ܐܝܟܐ ܒܗܘܐ. ܕܝܐ ܒܚܙܚ ܫܘܐܠܐ ܡܐ ܗܘܐ ܠܢ، ܘܠܡܪܐ ܬܚ ܒܓܢܝܐ ܬܪܝܨܐ ܘܩܛܥܬܐ ܥܡܘܕܝܐ، ܝܥܢܝ ܩܛܥܬܐ ܥܡ ܣܪܢܐ ܬܪܝܢܐ، ܕܐܟܝ ܡܬܚܒܚ ܠܗ؟ ܛܘܦܣܐ ܗܘܠ ܗܝܒܠܢ y ܫܘܝ 3x ܒܨܪ 4. ܐܘܐ ܛܘܦܣܐ ܩܕܡܝܐ. ܛܘܦܣܐ ܬܪܝ، ܘܫܩܠܚ ܢܣܝ y ܫܘܝ 2x ܒܨܪ 8. ܛܘܦܣܐ ܬܠܬܐ، ܫܩܠܚ y ܫܘܝ 5، ܛܘܦܣܐ ܕܐܪܒܥܐ، y ܫܘܝ ܓܠܘܙܐ 5x ܝܬܝܪ 3. ܐܢ ܚܙܚ ܐܢܐ ܛܘܦܣ̈ܐ، ܐܢ ܚܙܚ ܐܢܐ ܛܘܦܣ̈ܐ، ܡܐ ܛܠܒܐ ܡܢܢ؟ ܗܘܠ ܛܠܒܐ ܐܫܟܚ ܓܢܝܐ ܕܩܛܥܬܐ، ܓܢܝܐ ܬܪܝܨܐ ܘܩܛܥܬܐ ܥܡ ܣܪܢܐ ܬܪܝܢܐ. ܝܥܢܝ ܐܝܡܢ ܦܠܛܢ ܓܢܝܐ m ܘܩܛܥܬܐ ܥܡ ܬܪܝܨܐ ܥܡ ܣܪܢܐ ܬܪܝܢܐ. ܝܥܢܝ m ܘb ܓܪܓ ܡܦܠܛܢܐ. ܛܘܦܣܐ ܩܕܡܝܐ ܗܘܠ ܗܝܒܠܢ، ܐܚܢܝ ܨܘܪܬܐ ܓܘܢܝܬܐ ܓܪܓ ܝܠܦܚ ܠܗ، ܠܐ؟ y ܫܘܝ ܟܠܗ ܥܕܢܐ mx ܝܬܝܪ b، ܐܝܐ ܨܘܪܬܐ ܓܘܢܝܬܐ ܝܠܗ. ܥܠ ܕܐܝܡܐ ܨܘܪܬܐ؟ ܦܚܠܬܐ، ܠܐ ܨܘܪܬܐ ܓܘܢܝܬܐ، ܨܘܪܬܐ ܕܓܢܝܐ ܩܛܥܬܐ، ܗܐ، ܐܝܐ ܓܪܓ ܝܠܦܚ ܠܗ ܗܘܠܗ. ܘܗܘ ܡܐ ܛܘܦܣܐ ܕܗܝܒܠܢ؟ ܗܘܠ ܗܝܒܠܢ y ܫܘܝ 3x ܒܨܪ 4. ܪܒܝ، ܛܘܦܣܐ ܩܕܡܝܐ، ܛܘܦܣܐ ܩܕܡܝܐ، ܐܢ ܫܩܠܚ ܠܗ ܕܝܗ ܡܠ ܗܘܝܐ ܝܬܝܪ. ܚܪܬܐ ܥܒܕܝܢܐ ܒܨܪ. ܐܘܟܝ، ܥܒܕܚ ܠܗ ܝܬܝܪ. ܝܥܢܝ ܒܘܫ بسيط ܘܚܪܬܐ ܒܘܫ زحمة. ܐܘܟܝ. ܕܝܗ ܒܚܙܢ ܓܢܝܐ ܕܐܟܝ ܡܦܠܛܢ ܗܘ ܡܢܝܢܐ ܕܝܠܗ ܓܒ x. ܐܝܕܢ ܓܢܝܐ ܐܡܪܢ m ܫܘܝ 3. ܒܚܙܢ ܝܬܝܪ، ܗܘܠܗ ܝܬܝܪ. ܐܝܕܢ B ܦܝܫܐ ܟܡܐ؟ ܐܪܒܥܐ. ܐܡܪܚ B ܫܘܝ ܐܪܒܥܐ. ܐܢ ܦܠܛܢ ܢܘܩܙܐ ܕܩܛܥܬܐ، ܦܝܫܐ ܟܠ ܥܕܢܐ ܐܟܐ ܨܝܦܪ، ܐܟܐ ܐܪܒܥܐ. ܐܘܐ ܢܘܩܙܐ ܕܩܛܥܬܐ ܥܡ ܣܪܢܐ ܕy. ܐܢ ܪܫܡܢܗ ܕܐܟܝ ܦܠܛ، ܓܢܝܐ ܣܝܘܡܐ ܝܠܗ، ܝܥܢܝ ܡܢ ܐܠܬܚܬ ܒܗܘܐ ܣܩܐ ܠܥܠ. ܘܩܘܪܒܐ ܕܕܝܡܐ ܒܗܘܐ ܡܠܐ ܠܗ ܦܠܓܐ. ܡܕܡ ܕܝܠܗ ܒܘܫ ܓܘܪܐ ܡܢ ܚܕ ܦܐܫ ܗܕܟܐ. ܘܟܡܐ ܚܕܝܘܬܐ ܒܐܣܩܚ ܥܠܘܠ؟ ܐܪܒܥܐ ܚܕܝܘܬܐ. ܙܘ، ܐܪܒܥܐ ܚܕܝܘܬܐ ܒܐܣܩܢ ܥܠܘܠ. ܐܝܕܢ ܚܕ ܚܕܝܘܬܐ، ܬܪܝ، ܬܠܬܐ، ܐܪܒܥܐ. ܐܝܕܢ ܬܪܝܨܐ ܕܝܢ ܦܐܫ ܐܗܐ ܗܕܟܐ. ܩܐ ܕܐܝ ܬܘܩܠܬܐ. ܐܢ ܗܘܐ ܗܘܐ ܒܕܠ ܕܐܝܐ ܐܪܒܥܐ، ܕܐܟܝ ܕܐܘܐ ܛܘܦܣܐ ܚܙܘ، ܓܠܘܙܐ ܬܡܢܝܐ، ܠܐ ܗܘܐ ܣܝܘܡܐ. ܕܐܟܝ ܒܥܒܕܢ ܛܘܦܣܐ ܬܪܝ؟ y ܫܘܝ ܬܪܝ x ܒܨܪ ܬܡܢܝܐ. ܐܝܕܢ ܥܒܕܢ ܡܐܟ ܕܐܝ ܬܘܩܠܬܐ. y ܫܘܝ mx ܝܬܝܪ b. ܐܝܕܢ m ܦܝܫܐ ܬܪܝ. m ܦܝܫܐ ܬܪܝ. ܘb ܟܡܐ ܦܝܫܐ؟ ܙܘ. ܐܟܐ ܡܐ ܐܝܬܠܢ؟ ܝܬܝܪ ܓܠܘܙܐ ܬܡܢܝܐ ܝܠܗ. ܐܟܐ ܝܬܝܪ ܓܠܘܙܐ ܬܡܢܝܐ، ܒܣ ܝܬܝܪ ܒܘܬ ܒܨܪ ܗܘܠܗ ܦܝܫܬܐ ܒܨܪ. ܦܐ ܥܕܢܐ ܕܚܙܐ ܠܝ ܓܠܘܙܐ، ܝܥܢܝ b ܦܝܫܐ ܗܘ ܡܢܝܢܐ. ܓܠܘܙܐ، مثلا ܗܘܠܗ ܠܝ b، ܡܠܐ ܠܗ ܡܢܝܢܐ ܝܬܝܪ b، ܐܟܐ ܗܘܠܗ ܡܢܝܢܐ، ܐܢ ܦܠܛ ܠܗ ܡܢܝܢܐ ܓܠܘܙܐ، ܐܝܕܢ b ܒܫܩܠܢ ܗܘ ܡܢܝܢܐ ܓܠܘܙܐ. b ܦܝܫܐ ܓܠܘܙܐ ܬܡܢܝܐ. ܢܘܩܙܐ ܕܝܢ ܨܝܦܪ ܓܠܘܙܐ ܬܡܢܝܐ. ܕܐܟܝ ܒܪܫܡܢܗ ܐܘܐ ܒܘܝܢܐ ܕܝܢ؟ ܓܢܝܐ ܣܝܘܡܐ ܝܠܗ، ܝܥܢܝ ܡܢ ܐܠܬܚܬ ܒܗܘܐ ܠܥܠ، ܒܘܫ ܓܘܪܐ ܝܠܗ ܡܢ ܚܕ، ܦܐܫ ܩܘܪܒܐ ܕy، ܗܕܟܐ ܝܥܢܝ ܠܐ ܦܝܫ ܩܘܪܒܐ ܕx، ܦܐܫ ܩܘܪܒܐ ܕy. ܘܟܡܐ ܚܕܝܘܬܐ ܨܠܝܐ ܠܬܚܬ؟ ܬܡܢܝܐ. ܐܝܕܢ ܡܢܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܘܓܢܝܐ ܕܝܢ، ܬܪܝܨܐ ܕܝܢ ܦܐܫ ܗܕܟܐ. ܐܘܐ ܬܪܝܨܐ ܬܪܝܢܐ. ܐܚܪܢܐ، y ܫܘܝ ܚܡܫܐ. y ܫܘܝ ܚܡܫܐ، ܐܢ ܚܙܚ، ܟܐ ܝܠܗ x؟ ܠܝܬܠܢ x. ܐܝܕܢ y ܫܘܝ ܚܡܫܐ، ܐܢܐ ܐܘܐ ܒܥܒܕܢܗ ܡܐܟ ܕܐܝ ܬܘܩܠܬܐ، ܡܐܟ ܕܐܝܐ ܬܘܩܠܬܐ. ܐܝܕܢ ܐܦ ܐܡܪܢ y ܫܘܝ mx ܝܬܝܪ b. ܐܢ ܚܙܚ x ܠܝܬܠܢ، ܝܥܢܝ ܡܐ ܡܥܢܝܐ ܕܐܝܐ؟ ܒܕܠ ܕܐܝ y ܫܘܝ ܚܕ ܡܢܝܢܐ، ܝܥܢܝ ܝܠܗ ܨܝܦܪ x ܝܬܝܪ ܚܡܫܐ. ܐܝܕܢ ܐܟܐ ܗܘܠ ܨܝܦܪ، ܡܗܕܟ ܗܘܠܗ ܫܒܬܐ x. ܐܝܕܢ m ܦܐܫ ܨܝܦܪ ܘb ܦܐܫ ܚܡܫܐ. ܢܘܩܙܐ ܕܝܢ ܝܠܗ ܨܝܦܪ ܒܚܡܫܐ. ܐܢ ܪܫܡܚ ܠܗ ܐܘܐ ܬܪܝܨܐ، ܐܢ ܚܙܝܬܘܢ m ܝܠܗ ܡܢܝܢܐ ܕܨܝܦܪ، ܝܥܢܝ ܕܐܟܝ؟ ܝܥܢܝ ܝܠܗ ܐܘܦܩܝܐ. ܐܝܕܢ ܬܪܝܨܐ ܕܝܝ ܒܗܘܐ ܐܘܦܩܝܐ، ܗܕܟܐ. ܣܘܗܝܐ ܠܣܪܢܐ ܕx. ܐܘ ܣܪܢܐ ܕx، ܐܟܐ ܣܪܢܐ ܕy، ܣܘܗܝܐ ܒܬ ܗܘܐ ܐܘܦܩܝܐ. ܒܣ ܐܝܟܐ ܟܐ ܒܥܒܪ؟ ܒܚܙܢ ܡܐ ܡܢܝܢܐ ܝܠܗ ܐܟܐ؟ ܚܡܫܐ، ܝܥܢܝ ܨܝܦܪ ܒܚܡܫܐ، ܡܢܚ ܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܘܒܥܒܕܢܗ ܐܘܦܩܝܐ. ܗܪ ܗܕܟ ܐܘܐ، ܡܕܡ ܕܝܠܗ ܗܝܠܢ ܓܠܘܙܐ، ܐܝܕܢ ܓܢܝܐ ܕܝܢ ܒܗܘܐ ܢܚܬܐ. ܐܝܕܢ m ܦܐܫ ܓܠܘܙܐ ܚܡܫܐ، ܘb ܦܝܫܐ ܬܠܬܐ. ܢܘܩܙܐ ܕܝܢ ܨܝܦܪ ܬܠܬܐ ܝܠܗ ܩܛܥܝܐ ܣܪܢܐ ܕy. ܐܝܕܢ ܕܐܟܝ ܒܪܫܡܢܗ، ܥܒܕܢܗ ܚܛܐ. ܡܕܡ ܕܝܠܗ ܓܠܘܙܐ، ܐܝܕܢ ܡܢ ܠܥܠ ܒܨܠܐ ܠܬܚܬ. ܡܢ ܠܥܠ ܒܨܠܐ ܠܬܚܬ. ܡܕܡ ܕܝܠܗ ܒܘܫ ܪܒܐ ܒܘܫ ܓܘܪܐ ܡܢ ܚܕ، ܙܘ ܐܘܐ ܓܠܘܙܐ ܝܥܢܝ ܒܢܚܬ ܠܬܚܬ. ܐܘܐ ܒܘܫ ܝܠܗ ܡܢ ܚܕ، ܝܥܢܝ ܩܘܪܒܐ ܕy ܒܗܘܐ. ܘܐܝܟܐ ܒܥܒܪ؟ ܬܠܬܐ، ܚܕ، ܬܪܝ، ܬܠܬܐ. ܐܝܕܢ ܬܪܝܨܐ ܕܝܢ ܒܗܘܐ ܗܕܟܐ. ܐܘܐ ܬܪܝܨܐ ܕܝܢ. ܐܢ ܒܥܝܚ ܥܒܕܚ ܠܗ ܪܫܡܚ ܠܗ ܬܪܝܨܐ ܕܝܢ بالضبط، ܚܙܚ ܐܝܟܐ ܥܒܪ، x ܡܬܒܚ، ܡܠܬ ܠܢ x ܨܝܦܪ ܦܠܛ ܠܗ ܚܕ ܢܘܩܙܐ ܐܘܐ ܬܠܬܐ. ܡܬܒܚ ܠܢ ܚܕ ܢܘܩܙܐ ܐܚܪܢܐ x، ܦܠܛܐ ܠܢ ܫܘܝܘܬܐ ܕy، ܘܐܝܐ ܝܠܗ ܬܪܝ ܢܘܩܙ̈ܐ ܘܒܪܫܡܚ ܠܗ. ܐܘܐ ܝܠܗ ܬܘܩܠܬܐ ܬܪܝܨܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܘܗܠ ܐܟܐ ܦܪܩܐ ܝܠܗ ܕܪܫܐ ܕܝܢ. ܦܘܫܘܢ.